ကျွန်တော် Christmas ဖြစ်ပါစေ။ ဒီနေ့ ကျွန်တော်တို့ ဖိတ်ကြားထားတဲ့အတိုင်း ကျွန်တော်တို့ ဝတ်ပြုဖွဲ့ခြင်း၊ ဒီခန်းမဆောင်ဖွင့်ပွဲနဲ့အတူ Christmas ပွဲတော်ကို ဖိတ်ကြားထားတဲ့အတိုင်း ရောက်ရှိလာတဲ့ အထူးဧည့်သည်တော် ဆရာကြီးတစ်ပါးကို မိတ်ဆက်ပေးလိုပါတယ်။ Anhte nkau mi ma chye sai ni, anhte n chye lu nga majaw, ya ten hta ndai hpe, anhte shachyen shaga lam hpe ပြောလာတယ်။ ကျွန်တော်တို့ ဖိတ်ကြားတဲ့ ဆရာကြီးနှစ်ဦးကို မိတ်ဆက်ပေးလိုပါတယ်။ ဆရာကတော့ ဒီနေ့ ကျွန်တော်တို့ နှုတ်ကပတ်တော်ကို ဝေငှပေးမယ့် ဆရာကြီး၊ သစ်ခါရန်ဆရာကြီး Reverend Doctor ပေါဆဘုန်းတော် ဖြစ်ပါတယ်။ သူတို့ ဆိုင်းမော်ဇုံရဲ့ အထွေထွေအတွင်းရေးမှူးလည်း ဖြစ်ပါတယ်ဆိုတော့ ကျွန်တော် မိတ်ဆက်ပေးနေပါတယ်။ ဒီဘက်က ဆရာကြီးက ကျွန်တော်တို့ သစ်ခါတော်ရ ဆရာကြီး ဦးဘုန်းမော်ဘုံ ဖြစ်ပါတယ်။ ဆိုင်းလှိုင် နှစ်ခြင်းအသင်းတော်ရဲ့ အဖ သင်းအုပ်ဆရာကြီး ဖြစ်ပါတယ်။ ဒီနေ့ ကျွန်တော်တို့ ဒီအစီအစဉ်မှာ ခန်းမဆောင်ကို ဆက်ကပ်ဆုတောင်းခြင်း အစီအစဉ်ကို ဦးဆောင်ပေးမယ့် ဆရာဖြစ်ပါတယ်ဆိုတဲ့အကြောင်း မိတ်ဆက်ပေးခြင်း အစီအစဉ်ကို ဒီမှာ